ଜୟ ଜଗନ୍ନାଥ ସାଙ୍ଗମାନେ, ଆଜି ମୁଇଁ ମିଶୋରୁ ଗୋଟେ ସାମାନଟେ ଅର୍ଡର କରିଥିଲି ଆଉ ସେଟା ଆସିଯାଇଛେ। ଇଟା ମିଲ୍ କଭର ଏ, କିନ୍ତୁ ମୁଇଁ ପିଠା ଷ୍ଟିମ୍ କରବା ଲାଗି ଇଟାକେ ମଙ୍ଗେଇଥିଲି ଆଉ ଇଟା କମ୍ ପ୍ରାଇସରେ ମତେ ମିଲିଛେ ଆଉ ଚାରଟା ମତେ ପ୍ଲେଟ ମିଲିଛେ। ଇଟା ଦେଖିପାରୁଥିବେ, ସବୁ ସାଇଜର ଅଛେ। ତାର ପ୍ରାଇସ ବି ବହୁତ କମ୍ ଅଛେ, ମାତ୍ର 224 ଟଙ୍କା ମତେ ପଡ଼ିଥିଲା ଯେତେବେଲେ ମୁଇଁ ଅର୍ଡର କରିଥିଲି। ଆଉ ଇତାର କ୍ୱାଲିଟି ବି ବହୁତ ବଢ଼ିଆ ଅଛେ। ମୁଇଁ ମାର୍କେଟକେ କିଣବାର୍ ଲାଗି ଯାଇଥିଲି ଇ ପ୍ଲେଟଟା, କିନ୍ତୁ ସେନେ ଗୋଟେ ପିସ୍‌କେ 300 ବତାଲା, ତ ମୁଇଁ ନି କିଣି। ଇନେ ଦେଖିପାରୁଥିବେ, ଯେନ୍ ମଝିରେ ଷ୍ଟିକର ଲାଗିଛେ, ଆପଣ ଇଟାକେ କେନ୍ତା ହଟାବେ? ତ ଆଜି ମୁଇଁ ଆପଣକେ ଗୋଟେ ଆଇଡିଆଟେ ଦେବି ଷ୍ଟିକର ହଟାବା। ତ ଗ୍ୟାସ୍ ଆଡ଼କେ ଆମେ ଯିମା। ଇନେ ମୁଇଁ ଗ୍ୟାସ୍‌କେ ଅନ୍ କରିଦେଇଛେ ଆଉ ଗ୍ୟାସ୍‌ର ଫ୍ଲେମଟାକେ ମୁଇଁ ମିଡିୟମ ରଖିଛେ। ପ୍ଲେଟକେ ଆପଣ ନେଇଯିବେ ଆଉ ପ୍ଲେଟକେ ଆପଣ ଉଲ୍ଟା କରି କରି ରଖବେ ଆଉ ତାକେ ଟିକେ ଗରମ ହେବାର୍ ଲାଗି ଦେବେ। ଯେତେବେଲେ ଭଲ ଭାବେ ଗରମ ହେଇଯିବା ନା, ତ ହାଲକା ଟିକେ ଗରମ ହେଲା ବାଦ ଆପଣ ଷ୍ଟିକରକେ ଉଠେଇ ଦେବେ ଆଉ ଦେଖିପାରୁଥିବେ, ପୁରା କ୍ଲିନ ବାହାରିଛେ। ଆପଣ ଇ ଆଇଡିଆକେ ଷ୍ଟିଲ ବାସନରେ ଆପଣ ୟୁଜ କରବେ, ଦେଖିବେ ବହୁତ ବଢ଼ିଆ କରି ମାନେ ଷ୍ଟିକରଟା ବାହାରି ଯିସି ଆଉ ବିଲକୁଲ ବି ତାର ଅଠା ବି ନି ରହେ। ଯଦି ଆପଣ ଇ ସାମାନକେ ପରଚେଜ କରବା ଲାଗି ଚାହୁଁଛନ୍, ତ ଡିସ୍କ୍ରିପସନ ବକ୍ସରେ ମୁଇଁ ତାର ଲିଙ୍କ ଦେଇଦେବି, ଆପଣ ବାୟ କରିପାରବେ।